林家比，提出啊，可冒家。那天都
လင်မယားချစ်တာပါဦးသေးလေကွာဘယ်လိုလဲတို့လင်မယားချစ်လိုက်ပုံများဟောလိုက်ကြရှင်အမလေးမင်္ဂလာဆောင်တဲ့နေ့ကစပြီးတော့စားရိတ်ခါအပြည့်စုံနဲ့ရှင်းအောင်နဲ့ဝင်ချစ်တာလေသုံးနှစ်စီလို့လဲထွက်လာရောကလေးတွေလဲနဲ့တိုက်ဆုံးပါတော့ကြောင့်သားမကွယ်မင်းတို့လည်းပဲပြောလိုက်မဟုတ်ပြောဒီပဲထားလာတယ်လို့ကညာပြောပြောပြလို့မကုန်းကရောဟကနဲ့ဖတ်တာနဲ့ပြဘဝနဲ့ထောင်ချစ်တာတင်းမောက်စိတ်ထဲကညာတောက်ရှိမှာမသိဘူးမသိဘူးကညာချောလုံးလှလုံးလို့တောင်းရရရဟုတ်ပါအချောလှလာချင်းသဘောကျနေလားဘောမနာစင်နာတွေကဘွားလို့သူတို့အချောလှလာချင်းသဘောကျနေလားဘောမနာစင်နာတွေကဘွားလို့သူတို့မင်းပေါ်မှာကျူကျူနာနာမင်းပေါ်မှာကျူကျူနာနာမင်းတို့ဘောမှာကျင်ကျင်နာနာအလောက်တော်ဖျားဘွားလို့မလာလိုက်တာဗျငါကတော့ထင်သေးပြီးတော့မလဲမစားဟုတ်တယ်ဟုတ်တယ်အဲ့ထင်သေးရင်ဘယင်မွေးတဲ့အစာတတအတာကပ်ကြီးငါတကောပြောင်းလဲဟာအဲ့ဒါကောင်းမယ်ဗျာမြို့သမရဘယင်ဖေကိုတမင်းတဲအောင်မင်းဟုတ်တာကြီးအတွင်းသမုတ်တတရှင်မရင်လို့အဲ့ဒါကောင်းမစင်မကျင်ဟုတ်ကောတမတတ်ကြီးပြောသမရအောင်ငါဗျာလုပ်မယ်အဲ့ဒါတော့ဖြစ်သူအချောင်ဆွဲအောင်လာဆောင်တယ်ဟုတ်သွားတော့အစာတတဘာဘရင်ငကားသွေရုံစင်းနဲ့တမောင်ချင်းတအားပတ်လိုက်ခေါ်ပြမတော်ရော်လေမလီနာလာရဲ့နာလာရဲ့မြတ်ထင်လာမြတ်ထင်လာဒီစားမအောင်ဟဲ့ငါတရားလို့မှာမလီသူတို့ငကားကြီးဒီလားဟင်ငကားကြီးအလုံးငကားသွေဖြောက်၍တင်းရောက်သွေမြင်မရသေးပြတော်မူပါဗျာငါကရွှေပြတဲ့ကြားကဒေဝရဘရားလေနဂါရောရုပ်ဝါဖြောက်လိုက်မယ်ယဟာသွေရောက်တယ်ဟောလို့ဟောကူတော့ဘယ်ဘက်နဲ့လဲအတွင်းတော့အလိုလိုရောက်နေလေမိန်တော်မူပါဖေဟာမင်းဘယ်ကမင်းမချစ်လို့ငဲတန်တောင်မပယ်ဘူးဟာဒါဘက်နဲ့ကြောက်သိလဲဖေဟာငါတကောတော်နဲ့သိတာပေါ့တကောတော်ကြောက်လားဖေဟာဟေးမှမတဲတကောကြည့်ပါဖေဟာအဲ့တော့မင်းဖေမင်းသားရှင်မရင်လို့ငါကဂေါရမတတ်ပြီဖေဟာလုပ်မယ်ဟာအဖေကိုတားရမလားဖေဟာဟေးအာအဖေတားရင်ငဲကြည့်မှာပေါ့ဖေဟာငဲရမကြည့်အောင်ထောင်သွင်းကြည့်ထားသမီးမကျွေးရင်မပဲတဲ့အစာငါထားရင်အသက်တေရောဟာဒါသူ့မသူသေးတာလားအေးဒါဒါမင်းအဖေတော့မတတ်ချင်ဘူးဗျာငဲကြည့်လိုက်မယ်ဗျာဟုတ်ကဲ့နားမထောင်ရင်ငကားတထောင်နဲ့ပေါ့မယ်မလေးမလေးမလေးပြုတ်ပါမယ်ဗျာငကားတထောင်တော့မပေါက်ပါနဲ့ဗျာပြုတ်ပါမယ်ဗျာဟဲ့ညချင်းညချင်းဗျာဗျာငါသိရလားဘုရားပါတော့ကောကလေးကငဆန်းလေကျန်ပါဗျာနင်တို့ကရွှေကြောင်ဆောက်ပေတို့ကရွှေကြောင်သာဟာနားလေလားဟာအေးဖယားစကားနားမထောင်ရင်နင့်လေတီးကောင်းတဲ့ထောင်ရပါလားရားလေကွာရားလေကွာရားလေကွာရတဲ့ဖယားဖယားဒီလိုဖယားသခင်တေတကိုးကြည့်ပါလားကွာဟင်ဒါပေါ်ဖယားကြည့်လေငကားတကောင်းနေမကဘူးအယောင်တထောင်းထောင်းနိုင်တယ်လေကျွန်တော်ပြောတော့ကြောက်ကြဖယားအေးမိန်တော်မူထားတဲ့အတိုင်းအတွင်းတော်ဝင်ကြစို့ကွာမှန်ပါအေးအသာတသာတားတယောက်ကအတနာမထောက်အဖေကိုတတ်ရအောင်ဒီလိုရဖယားသခင်ကငကားအသွင်တကိုးပြပေတယ်ကွာမှန်ပါမြို့သမရတမင်းလှုပ်ရှင်အတွင်းသမုတ်ညညီလာဖပီတာအခေါင်ချင်းပြီလာကွာအထောင်းရင်းဝင်မဟေးမှန်ပါဖယားကဘောရေဘယ်နဲ့တကမှုအဲ့တော့ကျတော့ဝတရားကြီးရေနော်ဟုတ်တယ်လေတောက်တာလေးပဲတောက်တာလေးပဲမိတ်တော်ကြီးတိုင်းကိုဟုတ်တယ်ဗျာကုရောကုရောဘာလဲမြတ်ဖြင့်အတော့ချက်ကြီးများတယ်ကုရောအေးအရင်မကြည့်ပါဘူးလားဆိုတကရောကုန်းလိုက်အေးတကဆောက်နေပြီလားဟေးဒီကမဲကသွားလာဘူးရဲကွာရတနာမင်းရဲ့ကြေးကျွန်းတကဖွင့်ကွာဟေးတော်ရပတ်ကျော်ကွာလိုချင်မှုတော့ဟုတ်ဟဲ့မြတ်ကြီးဘာလို့တော်ရကျွန်းနေဩမင်းကြောက်သလားကြောက်ကြီးကုရောဓာတိတင်ရတာနေငါသွားမယ်
ဟဲ့တကယ်တော့မဘူးစောင့်တယ်တကားဖွင့်ပေးဟလိုကိုတော်လေးပါလားဗျာကျွန်တော်မျိုးတော့ပါဗျာဟေးတကယ်တော့ဖွင့်မမဘာကိစ္စပါလဲခင်ဗျာတွင်းတော်ဝင်းကြီးနဲ့ကွာမမတိတ်ခံတော့မူပါဗျာအချင်းမတော်တော့မတင်ပါဗျာဟိုတန်းနဲ့ဖာတွင်းကြီးနဲ့ဆိုင်တွင်းမှာပေါ့ကွာမမသရုပ်တည်ရာရှိပါဗျာဘာလဲကွာဆွေနှန်းတွင်းဝင်သည့်ပုဂ္ဂိုလ်မိုင်းရဲ့ဒါလန်လေးများလက်နဲ့ငါးပါးမှစပြီတန်နဲ့သာအတောင်မပါရဘူးလို့အမိန့်တော်ရှိပါဗျာလက်နဲ့ရှာပါရစီပါဗျာဟောဒီလိုလားမှန်ပါဟိုးညက်တဲ့ဘယ်နဲ့လုပ်လဲဒီဓာကြီးတွေကဟိုးမင်းသားငါ့ကိုပေးအရင်နေမင်းသွားအရှာခံဘက်ကွာတို့ကြံအောင်ရမယ်ဟာအဲ့ဒါကောင်းအဲ့ဒါကောင်းလေးဟေးကောင်းလေးဟာလေဟေးငါရှာကွာအေးရှာလေကွာရှာမယ်ဟိုးလေလားမလေးဟိုးလေဟုတ်ဗျာဟိုးလေအမတော်မလေးအေးအဲ့ဒါကောင်းလေးဟောဗျာမမကိုရော်လေးဗျာဟေးပါတော့ကိုရော်လေးရှာဝဲရခွင့်ပြုပါဗျာဩရှာပြရမလိုပါဘူးကွာဝဲရပါဗျာကဲကြည့်ကြည့်ကြည့်မမလေးမမဗျာကဲရှိဟောမင်းသားပါတော့ကဲပါလေဒါဒါပြန်ဖမ်းလေဖမ်းလေတုတ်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 အမေတော်တည်တယ်မလားတည်တယ်တွေးကနကမင်းထွက်တဲ့တည်တော်မဟာဗလာတော်ကြီးများဖယားအဲ့ဖမ်းတော်မြဲကြလားမိမှန်ပါဗျာအနေကျက်တော့အသေးထောင်နေအနေချောင်းလုံးတော့အသေးပြတ်တယ်ဘုရားပါဗျာအဲဒီတော့မြတ်စွာဘုရားကိုရောမြတ်ကြီးဟောပြတော်မူတဲ့ဓမ္မသထလိုပဲမင်းစီမှာပရိဝလာမင်းစီရှိပါရင်ထားဖွဲ့ပြီးတော့နိဗ္ဗာန်ခိအပြည့်တိုင်းလှမ်းနိုင်ဖို့ကအဲ့ဒါအရေးကြီးဆုံးပါနိုင်မယ်ပါပါဗျာတို့ရတယ်လေစကားအရာသာမပါပြန်လို့မပြီးသေးဘူးမင်းကြီးဗန်ရောစီဘူးပါတော်လေးဖောက်ဝဲဆက်ခံစမ်းနိုင်လို့နိုင်ငံကြီးထိမ့်သိမ့်နိုင်ပါမှလူလူခါကတရားအထုတ်နိုင်ွက်ရမယ်မင်းကြီးပါဗျာဒါပြောနေရတာပဲမင်းကြီးဟဲ့ကွာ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 မာဗျာအာမြန်လေးမောင်မမသဘုံသားတွေဖမ်းလို့ရွှေနဲ့သွင်းရလားဗျာဟဲ့နေသားမအိုးသူကညာမမကြောက်နဲ့ဘဲကသဘုံသကန်းလဲဟဲ့မမအပြင်ထက်သွားတဲ့သဘုံမဟုတ်ပါဗျာအတွင်းတော်ပြင်းချင်းရောက်ဓာတ်မြင်လာနဲ့ပြိနေပါဗျာအလိုဟုတ်ပါဗျာဘယ်နဲ့တနေ့ကြောက်စီတနေ့ရွှေသာဒါအရှင်မင်းသားများကလည်းကြိတ်ဆွရတည်ထားပါမယ်ခလားမှန်ပါဗျာနေ့စပပအလိုအမဲလေးအမဲလေးသူ့မြောက်မှတ်တယ်ဗျာကြီးဆောင်လက်စပတ်တော်လက်စကိုပတ်ကုန်ပြီအမဲလေးသားတော်ပါမယ်လားမကြီးမှန်ပါဗျာဒီနေ့တုတ်ပြီးတော့ဖားတော်ဆရာလုံလာကြလားခွေပါသားတွေဖြုတ်မြန်မြန်ဖြုတ်မြန်မြန်မှန်ပါဗျာမှန်ပါဗျာဟေးဒီတို့လည်းຢာကလားဟင်ဖားရောက်နေလို့ဖားလာမှန်ပါရွှေနှန်းတွေဓာတ်ကြိုင်ဝင်လာလို့ပါဗျာဟုတ်ပါနဲ့ရှင်မင်းသားပေါ်ရဓာတ်မပါလို့ဖြစ်ပါလားမမရွှေနှန်းတွင်ဝင်သည့်ပုဂ္ဂိုလ်မင်းဓာလန်လေးများလက်နဲ့ငါးပါးကင်သွဲခြင်းမပြုရလို့အမိန့်တော်ကြီးရှိလို့ပါဗျာဟေးအမိန့်တော်မမတော်နေစမ်းပါဦးအမိန့်ဗျာဗျာတော်ဒီအမိန့်တော်ကြောက်ကလည်းမမခင်ဗျားတို့လူယုံကမြောက်မှတ်လိုက်ရလားမမမမရောမမမပါဗျာမမအေးနေစမ်းပါဦးကမဟုတ်ရင်တော့မမဘယ်နဲ့ငါကဒီအမိန့်တော်မမဖဲနဲ့ဒီအမိန့်တော်ကြီးကဘယ်ကနေခြေရောက်ပေါက်ရောက်လာတာဗျာနားလဲမမမယ်ဘုရားထံကအမိန့်တော်ပါဗျာအော်အော်မဟုတ်ရင်ညာမယ်လေးပုံသားတွေဟောထားတဲ့ပယောဂကြည့်တော်မင်းကြီးမှန်ပါဘုရားဗားရီဒီလိုမဲတော်စကားလောက်သာလူရာပွင့်တာဟင်ဒီကောင်းနေဖေးကြောက်ပြန်တာခါအပြည့်စုံပေးမိမထောင်ပို့လိုက်မှန်ပါဟင်ငါလည်းသိထားကြည့်ပါဦးငါစကားလည်းနည်းနည်းပါးပါးနားထောင်ကြပါဦးငါရှင်မြေမှာဖျားဆုပါသည်မိုးချုပ်ပြစ်ပါကျိုးနဲ့တက်ဖို့နေနေသားလားမင်းကြီးဟဲ့မလေးအပဲခိုက်ပါဦးဟင်အမှန်ကားလာတော့ဟင်ကျုပ်တိရသေးတယ်မင်းကြီးမင်းကြီးတို့ကလေသားတော်လေးမြောက်ပခက်ပေါ်တင်ပြီးအိတ်တက်ပေါ်ရဆက်သမို့လားမင်းကြီးမှန်ပါဗျာဒီနေ့ခါတော့ကအနုပညာပြောင်းပြောင်းတကယ်အညုတ်အတက်ကြီးနဲ့ဝေဝေသာသာလုပ်လာတဲ့ပြည့်သိမင်္ဂလာနဲ့ပြည်သုံးတဲ့ပခက်သားတော်လေးတင်ဆက်လိုက်တော့ဝါမောင်းစိတ်တမျှလို့အင်မတန်မှနှုတ်ညံလာတဲ့သားတော်လေးကဟိုလူလိုက်ဒီလှမ်းလိုက်ဆိုရင်မတော်တဆထိကြိုက်ပုံပဲ့သွားရင်ငယ်ရွယ်စဉ်ကိစ္စမရှိဘူးလူလားလေးမြောက်လာတော့အချင်းချင်းကနေပြီးမေးတငုံငုံနဲ့ကျုပ်သားတော်လေးအမလေးအမယိုကြီးနဲ့အမယိုကြီးနဲ့အပြောခါရလေးမလားကျုပ်ပူခဲ့တာအမေမမပါဗျာအေကျူတချိုအေအေကျူတချိုအေစင်သွဲဝုန်းရှေအေရင်မြပခက်ကလေးမတက်ကဘာလို့ဖွဲ့ရနွယ်လားငုံအိုမတက်ကဘာလို့ဖွဲ့ရနွယ်လားငုံစက်ပါတော့မောင်းလို့စက်ပါတော့လေစက်ပါတော့မောင်းလို့ပါလေ
呀，爸的吧，没有啥差了呗，妹妹。那好呀，小心点不，就爸的就心没了，母妹妹。妈没得嘛，呀。爸喽，爸喽，路了，怎样？哎呀，这边男女老不管的吧耶。ตัวเค้าเนี่ยไม่รอมูเมอภิเวมาไม่ดีเนาะมามาละบ่ครับได้ดีแล้วดีบ่ยอมมาบ่สิติอันเนี่ยหมอกไม่รอดีเป็นเพิ่นยังจะมาอปาวินโลดีโลเอาเปียจ้าละมามาละบ่ครับเดี๋ยวอเชิงกาละแม่นเลยเนี่ยซัวไกไปแล้วอตวินเนาะบ่ยาบ่สวยแล้วไม่ดอดอมาบ่ดีล่ะสิบ่เลยครับสิบ่เลยแม่นี่บ่มีแม่ตัวยังบ่ยอมล่ะบ่มามาอุ๊ยเลยบ่ครับถ้าพี่นี่สิกาจ้ากะถ้าบ่ดูถ้าแลไปถ้าป้าเราด่าพี่ฮะป้าเราด่าดิป้าเราด่าพี่อย่าเลยพ
就把我们撸拉你了。那嘛不要。嗯。嘿，那把我们撕撕。哦，他别把我打不。那嘛不要。他别提他一说，改变了，对脑袋我。没你那不嘛，没问题的。就把罗路就比完，没问题。妈妈，哎，我来罗奶奶比天嘞，喂。哪里？哪里？我来罗好的，有好的，有钱的，我哪没你？妈妈，哎，把罗我来罗娘奶奶的了，爸。我来罗来么奶娃皮啊？哎，他那边是妈妈。大多大多，么哩？拉萨罗奶汉都来没你？妈妈，哎，哎，这个这个，罗来条罗来，阿公说个鸡子不啦？没你。妈妈呀，不要讲他妈，就带兵么哩？上马呢？马那罗来个偷兄弟，背上马，把罗路就来店里来带兵救济他。把妹路标了，大佬，哪吒路面哪里的了？大爷，哪吒路来弄老板的去啊？咦，哪吒来把别走呢？妈妈，弄阿婆婆个别走嘞，被阿对奶奶说被水奶奶问了的嘞，大爷。大佬，西门老七楼的，西门老七楼的，西门老七楼的，今天妹妹妈妹，看你可没出来了不？哎，那看这空嘛，没标牌太你嘞，你都不拿他两把小五那个别妹妹爱那太你。俺们的美女嫁了八九的这个，妈妈的，嫁了美女嫁个美老五嘞，这样俺挣钱嘞，把俺的一朵小五路，把俺朵生个小路，就比如你多点红了，对呀，哎呀，过上那几个肥路，被我妈呀朋友，这样俺挣钱多嘞，把俺朵一点娘的小五，就不得了了，八路里，今天我当着我带走嘛，出来什么，过上那几个我带走没钱嘞，妈妈，他们不要你妹妹。妈妈，别再开骂你了，再没我别的嘛。多多，你我俩不能吵，要钱来听嘞。伢子哈，再没给他通报这边，来将我告诉本来的门门的三家先挨住，马秀人一票，你妈不把我的养鸡包了，还熬死的。妈妈这边呀，老乡，哎，好，那八路南爹爹说了，朋友来过来不？妈妈，没有这来天不咯？没欧一个南山里边，天南里边欧你的，妈妈，哎，不咯，没有没有的说了，天南里边九路也比着，我忘记的懂吗？臭菜叫忘记的懂吗？我眼里的皮包皮没你，妈妈，八路八路哎，对呀。马路天上去比也没有上可能啊吧做呀的不用也路老家人天下比路拉人路拉的路马路拉人马路拉的路是那条人呢要算人呢吧大佬你大爷子大佬不用批评宝贝啊大佬不用批评没你们啊没有啊没有啊没有啊南家民被没把汤堆进他的，嘿，没你马路旁边啊没你他里面家马路对闹腾嗯，阿妹，不对路啊，妹子，我这个不好，你那他妈耶，标高年嘛，标高年嘛，飞不，后浪嘛，后浪飞呀，我该，他妈的，我要上几趟，没出来他妈，阿妹的，阿酷标来呀，酷标飞了，又飞妈妈，妈妈就在哭，黑出浪飞路嘛，标高不到，标进来上，谢谢来大家，谢谢大家，流浪飞阿妹，阿妹的，快点拿过来吧，妹妹你。大家也把他接回家去。妈的，妈的，姑娘那把，姑娘，姑娘那个把，妈妈，俺们那小男的跟他个把头哎，俺娘娘俺爸头上可有刀来了不？有样哎，好，俺娘个身上来把刀，他个把门那拍的乌哎，小弟就谁旁边扭下个呢？被爸爸没拍下的刀，俺家妈妈呀，又在那边打着，没来没拍下个呢。没有包括那个马面了把了那钱我没吧阿佩我一个也不吃了妈不了白的为什么了哦爸了这个吃不到吗喂
妈妈，不要！人家咋比没长木？妈妈，人家比背没长，那有的。阿三么就也没背呢，长多一点他的吧？妈妈，不要！俺们来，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 俺们
我们要弄教室的酒店呢，你要是那个教室的，发给了钱，接着丢下了，把人怎么了？酒店带了，接着擦皮。妈，各位，各位，各位，哪里来汤姆？汤姆，你那个娃娃吗？汤姆，你那个卡在我下面了，伢子让俺他妈出来弄啊！ ยามากันนกตุงอัปเยทาไปเหรอเด้ยเว้ยเนี่ยเนี่ยเว้ยเนี่ยเนี่ยเว้ยเนี่ยกูจะเนี่ยไม่เป็นยี่มามาพี่ยามาพี่ยามีเนี่ยตัวตัวเชี่ยวชาญเลยจ้ะบ้าไม่ยี่มามาไม่ได้มาพี่ยามาไปได้ช่วยยี่เด้อตัวไปดูเตียงอัดทุกที่อุ้งน้องน้องไม่ยี่มาเจ้าบ้าพี่ยา มามาเพียจีโน่ไม่มาเชื่อมีปิ๊บเพียจีบ้าเพียต่อต่อยาวบ้ากูเอ้แม่เลี้ยงไม่นอนอยู่เพียงมางานอะไรบ้าเลยไม่นึกว่าเล่นเนี่ยปิ๊บเพียจะไม่เกิดสักเอ็งเอ็งรู้สวยงานยิ่งตางานดูตางานเต็มไปเลยนอกที่ตางานทุ่งเชี่ยเชี่ยรถน้ำน้ำงานยาสีเสียวตัวพ่อมาไม่นึกเล่นอยู่เนี่ยต้องมาทุ่ยยาวเนี่ยงานมันมีหูมามาอยู่ไอ้ที่อยู่ยาวงานมวยแค่ไหนตางานมวยแค่ไหน ว่าไม่โน้มมี่ลูกไม่กี่ตัวเลยอุ้มแม่ไม่ยี่ขมิ้นเราได้ยี่ลูกไม่กี่เดียวย่อพ่อเนี่ยจะบอกว่าแม่เนี่ยจะบอกอย่างนี้เนาะมามาเสด็จตัวอยู่แม่เลยตัวลูกวิหารยาดีเนาะที่น่าพ่อว่าปังยาวจ้าให้ตัวเนาะงาเพื่อตาทามหาเทวทัศน์สยามมาบ้านเนี่ยมันลงเกี่ยวกับตัวเราตาบ้านเนี่ยกวาดตาเราช่วยเรา มาพี่ใจของนั่นจะเข้ามาจีพี่ฮัลโหลมาหาทางหน่อยจีบ้าละมันบ้าพี่ฮัลโหลเจ้าทุลุข้าดาวเงินละเลยมีเงี้ยมาตรงเตียงสีลูกเงี้ยบ้าพี่ฮัลโหลเจ้ามาเอาเงี้ยอากาลันยาค่ะป้ารู้สารดัดดีช่วยนั่งเวียนเวียนลูกไปยังทางช่วยนั่งสั่งยังเจ้าสัวพี่ฮัลโหลอาจีรักที่ช่วยนั่งไปดาวเวียนเลยนั่งจะไปยังไปมาต่ออาไม่มีเงี้ยมุสโวยอาสังอายงาทะลุทั้งคนอาจิมท่าไรป้าบีบ้าพี่ฮัลโหลเจ้ามาเลยมาเลยมาเลยกูเลยมาบ้าละ ไม่ได้จ้างมุลุจะมาจ้างนัดตาเด็กสาวนั่งรถเย่ตาเราเย็นเย็นนัดเย่เจ้าหนี้ยัยมองไปยานายก็ต้องตามมาเสียดูลูกอาจารย์นัดตาเราเนี่ยเด็กช่างทำมาเสียดูลูกจะมาเอาลูกไปไหนอากูรักน้องกาจะมีมินิเอารูปกันสัญญาสินจีชาวเบี้ยพี่อาเคยยิ่งเอาไปจ้างอาเคยยิ่งดูลูกมาทำมาละมาอุยยาบาลาวายาลูกพิวบาลูกอาตุ
ခေါ်ပြခေါ်ပြနေရာမှာခေတာပဲလက်ရမ်းခေတာပဲဘီနဲ့လွန်မတန်ဘူးတဲ့တော်မဲ့ခေပဲနဲ့လုံမလဲညက်ချင်းတော့သေးပေါ့ကြော်ပြီညက်ချင်းသေးပေါ့ကြော်ပြီအင်းတတ်နေပါဘူးလေအကြောင်းတင်းမရော်လို့ပဲဘယ်လိုပြရတော့မှာလဲခဏကြီးတော့ညင်းငါတတ်ရမယ်လို့မင်းအကြရတတ်ကအာနာထားတော့ကိုညာလာမတလားလို့အထွေးလို့မတရားဘယ်ပဲစီအရင်ကထားတော့လေဝေတီတိတခင်မှာဖရားကကြည့်ချတလားလို့သမီးသားသွင်းတာနဲ့ဘိမသာမင်းသ
ံလျှောက်လို့အသက်မကုန်ပါတော့ဘုရားလို့အထက်ဘာမရဘူးအတွင်းယရနာပြတ်တ်တို့ဆက်ခါလုံ၍ရွင်းခရာမပြတ်ကြောက်မင်းအဒဒတ်ထံဝင်လို့တင်လိုက်ဦးမယ်မှန်ပါဘုရားမှန်ပါဘုရားဘုရားခမဲတော်ဗျာနားရအောင်မလားဟဲ့မစားလေးဘူးဗျာအဲအစာကျွေးသလားမကျွေးဘူးဗျာရေပေးသလားဟဲ့ရေလဲမကြိုက်ဘူးဗျာအစာမကျွေးရေမပေးဘဲနဲ့ဘယ်နဲ့သေဝင်းမဆိုင်တာလဲမြတ်ဖြစ်ရဲ့မှန်တာပါဗျာဘယုန်ကြီးဗျာကြီးထောင်ထဲမှာဈေးညာပွားနေတာဥလူတပါရညှပြီးသာတဘို့တို့ဝနေတယ်ဗျာဟေးအဲကဲဘယ်နဲ့လုပ်မလဲဟဲ့ဒီလိုဆိုခက်တာပဲအော်မြတ်ထင်သိရပြီဟဲ့မှန်ပါကျွန်တော်ဗျာမိန်တော်မူသွားတယ်မဟုတ်လားမှန်ပါဗျာဗျာတတခဏနဲ့ကြွားခင်မယ်တဲ့ဟဲ့မှန်ပါတပြီးကြောက်ချင်းရမဲတာကောင်းကျေတကြာဒေဝရဖုရားသခင်တခါတပါမကြာခဏကြွတော်မူပါဖုရားဟာလို့ရှိတယ်တကားတော့မမခမဲတော်ဖုရားနဲ့ရွာမဆန်ဘူးဖုရားအစာကျွေးသလားအစာလည်းမကျွေးပါဖုရားရေပေးသလားရေလည်းမပေးပါဖုရားတော့ဒီဘာကြောင့်မသေးရလဲထောင်ထဲမှာဈဉံသွားနေရလို့ဥရုတပါရမျှပြီးသာတဘောတိုးဝနေပါဗျာသိတဲ့ကျေလွယ်လေးပဲဟာမိန်တော်မူပါဗျာပလက်ကားစင်တင်းခြေဘွားတိုင်းနဲ့ခွဲရှမ်းမိကဲရဲ့ရဲ့ကင်တခါတခါရန်ဆာပဲအသက်တင်ရောဘောဟာဒါငရဲ့မရှိဘူးလားဗျာတိုင်းနဲ့ခွဲတားခံလိမ့်ဘောငါစကားရှားရှောင်ရင်လကားတထောင်နဲ့ပတ်မဟာနော်မမမဗျာကြောက်ပါဗျာပြူပါတော့မဗျာအလိုရှိရာကြွတော်မူပါဗျာเฮ้ๆญาติพี่อ่ะพี่อ่ะไม่น้อมูก็จ้าล่ะเฮ้ปั๊มป่ะพี่อ่ะเอ้ทีโลซะยิงขมะรอพี่อ่ะถองอ้าแทบกว่าปั๊มป่ะปัดแลก้าสินติงจีบัวด้านน่ะคว่ไม่เต็มไม่ชินยันซะเป็ดอะเต้ตัดสิปั๊มป่ะพี่อ่ะဘင်းဖြီးဖျားကြီးထောင်ထဲမှာလွတ်သေးပါဖေ။အိုးလွတ်သေးတယ်လားဟဲ့။ပါပါဖေ။မင်းသူမဲတော်ရွှေနန်းတွင်ရောက်သွားပြီ။ချင်းနဲ့သားလေးသဘောပေါက်သွား။ဝမ်းမြောက်လေးလေးမြတ်ထင်။မမီးရောက်အတန်းကြားလာပါဟဲ့။ရွှေနန်းနဲ့ပေါ်ကြဆိုရမြတ်ထင်။နောက်ထပ်အမိန်တော်ကြံပါလေဖေ။ပေါ်များလေဟဲ့။နိုင်ကြပြင်ပိမသားပဲ့လက်ကားစဉ်တင်းချီဘွားဓာခွဲရသပဲ့အသက်သက်စင်ပါဖေ။ရှင်လေး။မလေး။အမလေးနာကွယ်ပါပြီ။မကြရပါလားဖေနဲ့မိန်တော်လည်းမြတ်ထင်။ကဲပါလူလားဆာချင်းမစားရဲအဖပိပပါယွန်းခရာပြရတော့မင်းသားတကပနာတက်မညာလို့ဒါခက်တာလည်းပါလေခွဲပါမို့မအတွက်တော့ငါအဖေလဲလို့မို့အဖေလဲမနာမေမာတော့မညာလေညာကျော်ကတမင်းချိတ်စားခဲ့ပါလေဘယင်ပိပပါချေဝါကမရွှေထားတော့ခွာလာဘူးမဲလို့အဖဲပါကျောင်းမိမကျွန်းလေးတဲ့အပြစ်တခါပြီမောမောအမလေးအပြစ်တခါပြီမောမောကျန်ကမမောင်ရဲ့သားဘဝတော့အောင်မောင်ကိုလိုက်လာပြီးတော့ခွဲလိုက်ခွဲလိုက်ခွဲလိုက်မယ်လေဖေဘဝဘယ်တန်းတရာတော့အဖေရန်ညိုးထားခဲ့ပဲသားရဲ့အခုပွေရရဒီအောင်လို့ကြီးပါဝဲချင်းနင်းအဖေသင်ပေးရမလားသားရဲ့ညွတ်ကြမဟာနေလေညွတ်ကြမဟာဦးနဲ့လူရခမနာဆောင်လိုက်တော့လူရခမနာဆောင်လိုက်တယ်လို့ညာနဖန်သူခရရားကြားတဲ့တည်းကပုရိယပေါ်သူခယုဏပြတ်တော်ပွားမိလို့ပါသက်လို့ဆောင်လာကြီးရဲ့ဒါလည်းမြတ်မဖို့ချောမြတ်မဖို့ချော
အထုံမလွဲလို့ဖြစ်သူ့ပါတယ်နှစ်ဆုံးခွဲလို့တုံအပဲဖတ်တာကဟဲ့ရွာရွာမျက်နှာတန့်စင်ဖွားမြော်မြင်ပြီကျွေးနန်းတော်ပြည့်တော်ဦးတင်ပါပဲဒါမှမင်္ဂလာတကားကြရတယ်ဆိုပြီးတော့ဟဲ့ဖြောင်းစိတ်တို့တော့ကနေတော့စုတော်ငွေ1000တော့ရတော့မှာပဲစုတော်ငွေ1000ရလို့ရှိရင်မရဘူးစိတ်နှကလှလာပဲဟာဟာဟာမရဘူးကြီးနေရမကြသေးဘူးအမေ့ဖို့လိုပါလေလားအမေ့ဖို့တစ်ဖက်ငါးပြဖို့တော်ပါပြီလေဟာညနေဟေးဘာလို့ဟာမဲ့ဘယ်လို့ငါကကျွေးနန်းတော်ဝင်တော်တင်မလို့ကျွေးနန်းတော်ဘာကိစ္စတို့ဘယင်းကြီးနောက်ရဇာမီဟာအဘိုးတော်ကြီးဖေရနိုင်ပါစာမလားဟိဒုက္ခပါပဲမြုပ်သားမင်္ဂလာစကားမဟုတ်ပါဘူးကွာမင်္ဂလာကြီးငါဥသာမင်္ဂလာစကားကွာဘာလဲကွာဟာပထမမာလေးသားတော်လေးမျက်နှာတန့်တင်ဖွားမမြင်ပြီဗျဟေးဝင်လာဟာအေးကဲကဲအဲ့ဒါတော့သရုံးတင်မှာဖေးတော်တင်ဖေးတော်တင်ဒီအားကြပြီအတွင်းတော်မြန်မြန်ဝင်မှာပဲအသာတသမင်းဘရင်အတွင်းဝင်ကနှင်မကြကြရအောင်ကျုပ်မင်္ဂလာစကားဘွားလို့ဆက်လိုက်မမဖေဟာအလိုဖြောက်စိတ်ပါလားဟဲ့မမဘာသာဦးတင်ရန်ထူးသလဲမမဖေဟာတခင်မာလေးသားတော်လေးမျက်နာတန့်တယ်ဘွားမျောမြမာဖေဟာအေးကြတဲ့စကားသူတိမင်လာရှိလိုက်လေကွယ်ကိုင်မင်းတခင်မပြန်တော်ဦးတင်ဟဲ့သာပိုက်ပြီးတော့နန်းတိုက်ခါစားစီဆိုတဲ့အကြောင်းဟာမမတခင်မာလေးဖေဟာသားတော်ပိုက်လို့နန်းတိုက်ခါစားတော်မူပါဖေဟာအေးကောင်းပြီကောင်းပြီမမမောင်တော်ဖေဟာအလိုတော်ကြီးမမဖေဟာအော်ကြတဲ့သားတော်လေးဆိုမှန်ပါဗျာသားတော်လေးကိုစုစားတော်မူပါဗျာအလူကြတာဟုတ်လားလို့အမေအမေ
要罗盆的嘞，打罗我等我吧啦呀。妈妈别，打罗嘞，你要伢把鸡罗炒罗的茶味没，不免我的吧别。现在买到里来，学习多么强米掉毛的呀。哈喽，地罗说你白皮巴么嘞，美女呀。哎呀，打罗嘞地罗我也白皮巴么嘞呀。妈妈，我这样，江农呀，得到人家的好呀。我这样咯。我从花从娘吃完那边，我得讲爸爸。哎，哎，你留着好回答呗。还不要睡？对呀。没必要得到五点来嘿。兄弟，那老婆苗楼的讲没挂？妈妈，没老几回啊。把老板兄弟那老婆苗楼挖的回啊。挂了挂不呀？阿家一个，那小龙的哪里嘛啦？去在哪一面？唱女我啦。不为嘛你啊错了嘞，还没来娘没路嘞，娘没路嘞。不要的吧，不要。不要的吧，不要的。没要的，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 哦，咋的？我平常在屋里没事吧？平常在屋里嘛，哦，咋的？我平常也没事啵，打扰起的哈。来往关面看这样面是挺的路，不然哪比地偏远？一走路嘛，打扰路，起的都是慢慢天马不慢慢的呀。哦，咋的？他这样起的，怕起的嘞，大爷。你怎么样嘞，平常？他那山里的猫可没肉嘞，大爷。没得叫侬平常。没嘞，打扰的这里看呀，这作业没猫可没肉啊，咱家的最最棒的大爷。那你就咱家老几岁了？阿爸他们打完了，走到屋里面了，没回家哩。阿爸那个人给我撇巴嘞。那你就撇掉看家了，没回来了，我拿不着耶。
ตาโรยเนี่ยเนี่ยเตี้ยจ้ามีอ่ะเองมอกพะยาหน้าอยู่ซ้ํามาสิเด้อลูกอตาตาตาลูกไม่เปียตาเลยเด้อมะมาพะยาอ๋อมอกเลยหนูอันนี้อยู่ด้วยตุ่ยเหมือนกันตาเอ๋ถ้ามาผิดตาเลยพะยาอาจารย์บ่กูงวยกระเดียปาละเด้อตะจุงนาตาเอ๋มะมาไอ้ตะจุงกูน่ะตีไก่ลูกตาโรเลยเสร็จตัวไม่คนไหนหนูมอกขะเม้ดอกพะเลยมะคงเด้อจ้าอนาอากรึงงวยเตยชะเด้อตาเอ๋แล้วดิลูกตาโรเลยเสร็จตัวขอยิ้มเด้อ มอกขมิ้นเราประสาทอนาจีปอกบาลีโอตาเยอนาจีปอกเสร็จคาจาเราตีช่วยไล่แกดีสิเนาะตาเราเลยใส่ยากันโนมาซวยลุลุมอกขมิ้นเราตวยดิตีเดียวชะเดตาเยปุ๊บละพะยะมะเรดิโลบะยะเสร็จตอมาละตาเยอ๋อพัดชิเตตาเยละนาเยตะก้าอายาเฉยตาเยซะเดมาเยเป็งมะตาอะพะถองนาซังโฮขมิ้นเราไม่ซะละมูเลยกะ อ้าอตวินซอพรณาซั่วไล่มั้ยอลิ้นออดาจะมีเด้เจ้ามาพะยาเกรงวะพะยาเจ้ามาดีเวเลยหีพะยาพะยาเนี่ยเทียเตียเตียเนี่ยล่ะเทียเตียปารอปารอซาตะพะยาบัตติธรรมอย่าบล่ะต้ายพะยาเจ้าก็ตั้วบ่าร่อมั้ยพะยาสาธุอีตะก็จะอย่าบ่าพะยาอ้าอย่าเน็ดไต่ดอกมุล่ะ ยะเดกะซะปี้พะเมียวกุ๊กเวซิกะเดบอรมาปาธนาโรจีอะดงชีเลอองปาธนาอะเมตวยเลอองปาธนาอะไกอะแคเปี่ยงบัวเลอองปาธนาดากะปิยอลุเนาะมาวะพะยาอะพะตะตี้ดีเนาะอะซาตะตะตี้ตะรี้จี้สวายะเลพะยาจ้องเนชวยน้องเยเผี้ยงๆถั่วบะตะเลพะยาจี้ญ้อเดโหยาโดเลอะพะตะทาเลโซอย่างแม่กันตะตินเนลุมามาอีแกโลแม่กันเนมะเต่นอะเลอองดะนาตินโตบางโกขะยา ทุกขังยุคขะตาซายะตะโรญญาติมาตาปิตุตะโรรีญ้อตะโรพุทธตานิกราลุอิติสยากะตะริตุปะสายะอาภิตะกริตูดาปะรากะตงปายะนาเนสยามิบากุมะกวาสีนาเนสังปะไนติอะนานาไกมุอะยิกอาวาตะเนดูเดมะมาไม่ขาบาปะดูเดกะอะยิกอะกะโชเลยงไม่เพ็ดเดอะโจยังนะพยามิบากันเนอาสริยะดันจ่องตะกะบาอะทิเมียของยะเดอะเวสิจะละเดลุ เนี่ยจะขามีน้องมาเลยปิสานันตยะก้องตยะปิมาหลุนจูบากะแม่เลยทั้งโพเลทั้งเอกังไม่ยอมได้มั้ยแม่กันตยะเปิ้นเสดบาตะเลยครับเนี่ยดาจังไปปิ้งตะบาโกต้าสาตะอะตนาญามะกะแพเนี่ยเทวดาอาจารย์เจ้าอภัยตัดแตกกันเนี่ยอเปยวาจะโลเนชาจะเดกะเลมะเลงมาดูเลยชี้ปิ้งตะบาอะลาปะมากะอยู่ต้าอะสาตะตัดโลเนี่ยขามาปวายะเลยเอามิตรตาเตยะเนี่ยมัดตาสะญีอยู่ ชิญญาปะนาลุอะเมตยะมีอองดะปะรวยถี่ต้นไล่อ่ะบาจองเค้าเนี่ยดาเราพุทธะกุณาอะหังรามีธรรมะกุณาอะหังรามีปะระนาอะหังรามีมาต